ମୋଟୁ, ତୁଇ ଫାଷ୍ଟ ବଲ୍ ଫିଙ୍ଗବୁ ସେ ବାଲ୍ଟି ଏନେ। ହଁ? ହଁ, ତୁଇ ଗୁଛବେ ଯା। ହଁ, ଲମ୍ବୁ, ତୁଇ ମୋଟୁର ପଛେ ଫିଙ୍ଗବୁ ସେ ବଲ୍ ବାଲ୍ଟି ଏନେ। ହଁ। ହଁ। ତୁଇ ଲମ୍ବୁର ପଛେ ଫିଙ୍ଗବୁ ସେ? ହଁ। ଜଗତି, ତୁଇ ବୁଡ଼ୁର ପଛେ ଫିଙ୍ଗବୁ ସେ? ହଁ। ହଁ। ଭଗବତୀ, ତୁଇ ଜଗତିର ପଛେ ନାଇଁ କି? ହଁ। ସନ୍ତୋଷ, ତୁଇ କାର ପଛେ? ଲାଷ୍ଟ, ହଁ? ହଁ। ମୋଟୁ ଫିଙ୍ଗା। ରତା, ରତା। ଏଇଟା ମୋଟୁ। ହଁ। ଏନକା, ଏନକା। ଏନକା। ଇ ପାଇପଟା ନୁ ଏନକା ମୁଡ଼ିଲେ ନିକା? ହଁ। ହଁ। ଇ ପାଇପଟା ନୁ ମୁଇଁ ଚାର୍ ପାଞ୍ଚ ନାପି, ଚାର୍ ପାଞ୍ଚ ଭିତରେ ଆନ୍ ବଲ୍ ଆନ୍। ଆରି ଗୋଟେ। ଏ ଦେ, ଏ ଗୋଟେ। ଚାର୍ ପାଞ୍ଚ ପଛେ ତିନିଟା ବଲ୍ ଇ ବାଲ୍ଟି ଏନେ ଏନ୍ତି ଫିଙ୍ଗବାର ଅଛେ, ହଁ? ହଁ। ମୁଇଁ ଆଇଲେ ତେନକେ ଯା, ହଁ? ହଁ। ଚାର୍ ପାଞ୍ଚ ନାପି ଦବୁ। ଏକ, ଦୁଇ, ତେନକେ ଯା। ତିନ୍, ଆର୍ ତେନକେ ଯା। ଚାର୍। ଚାର୍। ଇତିର ବାଲ୍ଟି, ହଁ? ହଁ। ଇତିରେ ଆସି। ଆର୍ କଣ ତେନକେ ଯା। କଣ ରଖ। ଇତିର। ଚାର୍ ତ ଯା। ହଁ, ସେ ପାଖର। ହଁ, ଇଟା ନାଇଁ କି? ବଲ୍ ଦିଶବାର ଅଛି। ତିନ୍ ତିନିଟା ବଲ୍। ଯେ ତିନିଟା ବଲ୍ ଫିଙ୍ଗଲା, 3 ଟଙ୍କା ମିଲସି, ହେଲା? ହଁ? କେତେ ଟଙ୍କା କି? 3 ଟଙ୍କା। ହଁ, ତିନିଟା ବଲ୍ ବାଲ୍ଟି ଏନେ ଯେ ଧରଲା, ତାକେ ମିଲସି 3 ଟଙ୍କା। ହଁ? ଏଦେନ୍ତି। ଫିଙ୍ଗି ପାରବାର ଅଛି ମାତ୍ର। ହଁ, ମୁଇଁ 1 ଟଙ୍କା କମାଇଲି କି ନାଇଁ? ଆରେ ଗୋଟେ ଲସ୍। 2 ଟଙ୍କା। 2 ଟଙ୍କା କମାଇଲି କି ନାଇଁ? 3 ଟଙ୍କା। 3 ଟଙ୍କା। ଓହୋ ରେ, ଗୋଟେ। ମୋଟୁ ଏବେ ଯାଇଛି। ହଁ। ମୋଟୁ, ଇତି ଫିଙ୍ଗ, ହଁ? ଏ ଦେ। ଏନକା, ଏନକା। ଜଗତି। ଏ ଦେ ମୋଟୁ। ତାଲପଟି ଏ ଲାଷ୍ଟ। ହଁ। ଆଇତିଟା ନୁ, ଇତି ଫିଙ୍ଗ, ହଁ? ଇତି ଫିଙ୍ଗଲେ ତ 3 ଟଙ୍କା ଦେବି, ତିନିଟା ବଲ୍ ଜାଇଲେ ଇତି। ହଁ, ମୋଟୁ। ଏ ଦେ, ସିତିଟା ନୁ, ଇ ବାଲ୍ଟି ଏନେ ସମାନ ତିନିଟା ବଲ୍, ହଁ? ତିନିଟା ବଲ୍ ସମାନ ଫିଙ୍ଗବୁ ସିତି, ସମାନ ଫିଙ୍ଗଲେ ତୋକେ ଡାବ ମିଲସି, ହଁ? 5 ଟଙ୍କା। ହଁ, ର। 5 ଟଙ୍କା ମିଲସି, 3 ଟଙ୍କାରେ। ଆଲେ, ବଲ୍ ଦେଖ ଦେଖୁ। ତିନିଟା ବଲ୍ ଅଛି କାଏ? ତିନିଟା ଦେଖା। ଇ ତିନିଟା ବଲ୍, ହାଇ ବାଲ୍ଟି ଏନେ ଇତିଟା ନୁ ଫିଙ୍ଗ, ହେଁ? ଇତିଟା ନୁ ଫିଙ୍ଗଲେ ଯେତରା ଓଲ୍ଲେ ସେତକି ଟଙ୍କା ମିଲସି, ହଁ? ହଁ। ହଁ, ଫିଙ୍ଗ। ଏଟା ପିଟଲା। ଆର୍ ଫିଙ୍ଗ। ଏଟା ମିସ୍ ଫିଙ୍ଗଲା, ପିଟଲା। ଏଟା ମିସ୍ ପିଟଲା। ତୁଇ ହାରଲୁସ, ହାଁ? ହଁ, ଲମ୍ବୁ। ସେ ତିନିଟା ବଲ୍‌କେ ବାଲ୍ଟି ଭିତରେ ଭରବାର ଅଛି, ହାଁ? ହାଇ, ଖାଲିଆ ପାଇପ୍ ଦିଶଲାନି କି ନାଇଁ? ଅଦେ। ଏ ଖାଲିଆ ପାଇପ୍‌ଟା ନୁ ଇତି ତିନିଟା ବଲ୍‌କେ ଭର, ତିନିଟା ବଲ୍ ଭରଲେ ସେ ତିନିଟାକେ ତୁଇ ତିନିଟା ଭିତରେ ସବୁ ଭରଲେ ସବୁ ଡାବ ମିଲସି। ଯେତରା ଭରଲେ ସେତକି ଡାବ ମିଲସି, ହାଁ? ଯା। ଏଟା ପିଟଲା। ଏଟା ମିସ୍ ପିଟଲା। ଏଟା ମିସ୍ ପିଟଲା। ହାରଲୁସ, ହାଁ? ତୁଇ ମିଶା ଇ ତିନିଟା ବଲ୍, ଆଲ୍ ତିନିଟା ବଲ୍। ହଁ, ସେ ତିନିଟା ବଲ୍ ଇ ବାଲ୍ଟି ଭିତରେ ସବୁ ଭରବାର ଅଛି। ଗୋଟେକ ଭରଲେ ଗୋଟେକର ଡାବ ମିଲସି, ଦୁଇଟା ଭରଲେ ଦୁଇଟା ଡାବ ମିଲସି, ତିନିଟା ଭରଲେ ତିନିଟା ଡାବ ମିଲସି, ହାଁ? ଯା। ହଁ। ହାରଲୁସ। ତୋର ହାତେ ମିଶା ତିନିଟା ବଲ୍ ଅଛି, ହାଁ? ଇ ବାଲ୍ଟି ଭିତରେ ତିନିଟା ଯାକ ବଲ୍ ମିଲଲେ, ତିନିଟା, ଗୋଟେ ବଲ୍ ଯେତି ବାଲ୍ଟି ଭିତରେ ଓହ୍ଲାଇଲେ ଗୋଟେ ଡାବ ମିଲସି, ଦୁଇଟା ଓହ୍ଲାଇଲେ ଦୁଇଟା ଡାବ ମିଲସି, ତିନିଟା ଓହ୍ଲାଇଲେ ତିନିଟା ଡାବ ମିଲସି। ଯା। ଏଟା ଫିଟଲା। ଏଟା ଫିଟଲା। ସମାନ ଫିଙ୍ଗନି? ଏଟା ଫିଟଲା। ଜଗତି ହାରଲା। ଭଗବତୀ, ତୋର ହାତେ ତିନିଟା ବଲ୍ ଆଛେ। ତିନିଟା ବଲ୍ ଭିତରେ ଇ ବାଲ୍ଟି ସବୁ ଓହ୍ଲାଇଲେ ଡାବ ମିଲସି, ହେଁ? ଗୋଟେ ଓହ୍ଲାଇଲେ ଗୋଟେ ଡାବୁ, ଦୁଇଟା ଓହ୍ଲାଇଲେ ଦୁଇଟା ଡାବୁ, ତିନିଟା ଓହ୍ଲାଇଲେ ତିନିଟା ଡାବୁ। ଯା, ହାଇ ଫାଇଭ୍ ଟାନୁ। ହଁ, ସମାନ ଫିଙ୍ଗ। ଫିଟଲା। ଏଟା ଫିଟଲା। ଏଟା ଫିଟଲା। ତୁଇ ହାରଲୁ, ହଁ? ତୋର ହାତେ ମିଶେ ତିନିଟା ବଲ୍ ଆଛେ, ହେଁ? ତିନିଟା ବଲ୍ ଭିତରେ ଇ ବାଲ୍ଟି ଏନେ ଭରବାର ଆଛେ, ହେଁ? ଯା। ଏଟା ଫିଟଲା, ସମାନ ଫିଙ୍ଗ। ଏଟା ଫିଟଲା। ଏଟା ଫିଟଲା। ସବୁ ଲୋକ ହାରଲା ସା। ଆଜି ପାଇଁ ଏତିକି ରହିଲା। ନମସ୍କାର।